Danda upa paramiyo, danda paramatta paramiyo, dittama dengta paramiyo. Bensa mahabrishage lokata sariyam, yatata sariyam, bhutata sariyam, diteto sariyayo. Vishima bhaveka bhao kandengta dengta vine kamanam. Badana sariyam bodhi panenge mara vijayam. ลาเวยุติญญานปฏิเวทังธัมมสกัปปวัตตนังนวะโลกุตตระธัมเมติลาเวปิเมบุทธังกุเนอาวุสสะตวะเวนาลิยาติตุปากาลังตะเรตุติยามารังเตปะริตังกะรันโตอายัตตมะอานันตะธีโรวิยากาลุญญะสัยตังอุปัฏฐะปิตวา โคดีตนานาเตตุสังฆวาลีตุเทวดายันตานังปฏิกนันติยินสะเวทาลิยาปุเรโลกามนุสสาโตเวกะตัมมุตังติวิรังกะยังไคมันมันตระดาเปติปริตังธัมมนามะเหปณิฑานะโตมหารมันตะกะบามะเต สัตตุฏฐมินทยาจีอิชวยพวาโดมะออกเสยมกวะสิงโกภิญคิญฤติยินติยินตันซวนหมู่ทั้งอาจีอะยินมีกะทะภิญชีหมี่ยวเวทนาโดมุอันโตนิยตะอะปยาไดปังโกมวนมวนไถ่เปญปันสินโดมุจีติมาปะทายาสะฤ ทาทังกตะสาทิงาวาลุเตสุอตุลุนโนมุโดตะสุมะจွန်းเตยามินโตเกตุลาจิงก้องโนมุโดสิ้นเตยามัสวาพะยาอิดันตะบารมีโยอุสสาตามะยาปิไทงาโตโกเปชะสွန့်หลูผิจินโนมุโดดันตะบารมีโดโตละกังดันตะอุปาบารมีโยเมสีนานาอินาฉิเลโตโก เยเยสွန့်หลูผิจินโนมุโดดัตตาอุปปาปารมีโดโตละกังดัตตาปรมัตถบารมีโยอัตตโกสิงมะคิมะเมเยเยสွန့်หลูผิจินโนมุโดดัตตาปรมัตถบารมีโดโตละกังอิติอิโตตมะเต็งกาบารมีโยเสวะตงติอะญะตงเสโตบารมีโดโตโกละกัง เบญสมาปริสาเกโกขันธะเนยีวาตามยะองค์สาอะภิญงาบาทอสญญีโตโกละกังโลกัตถะสริยังตัตตะโลกัตถะตุโจญัสสีจิงะโยมัสวาจินโนมูจิงละกัง ဗုဒ္ဓံသာသရိယံကိုကျိုးစင်စေဖျားဖြစ်စေခြင်းကတိတိအာယုကျင့်တော်မူခြင်း၎င်းဣတိဤသို့ဒေသောသရိယာယောသုံးပါးသင်လျောအကျင့်တော်တို့ကို၎င်းမေစီမာဘဝေပဋိစ္စသမုပ္ပါယဟဆက်ကြည့်ပျက်စီးယုတ်သိမ်းချုပ်ငင်းရာခဲ့အဆုံးစွန်းသောကိုယ်တော်ဖြစ်၌ဂန္ဓဟောကံတိန်ဟန္ဓမံမှန်သာ ยันทะเถิงกีเสรีรอดวนชวยสิ้นตุตนตะแก่โตตะนินตองญามิมายาอิยรณาปะลินไตวังวนฤญญ์ชวนตันเตติสังเนจิงโกละกังฌาเตลงมณีหุกงสีตึ้งใจอิญญ์ใหญ่ไนตะเปญสักกวะบวัญญาติโทมนาจีโอภาชิเลมีชูตันเซนพวาญ่อมีญิงโกละกัง อภินิคมนันตัญโญสินิมะชินมะสะอสินชะเลยะญัตโตโตถั่วตอมุจิงโกละกังปะทานะสริยังตะนิสาอะตั่วติตะยั่วเนนิตะเสยีติตะตี้ญะจีลินตะชั่งนังตะเสสันตะเสยังคาลีมะตุ่ยะเวนิสะยะเสถะเมอุตตะหาทุกขะราสริยาช่องเนจาเป็น ညဉ့်ညင်းစွာကျင့်တော်မူခြင်းကို၎င်းဘောဓိပန်လင်ကြီးယရနာပလင်ဘောဓိပင်၌မာရဝိသယံဒေဝဗုဒ္ဓစသည်အပြမင်္ဂလာပါကိုလန္ဒမဖက်ဉာဏ်လက်နှင့်ဖြင့်ပေဖြက်ကုန်စဉ်ဤအောင်းညင်းခြင်းကို၎င်းသာမဉ္ဇဉ်ဌာညာနပတိဝေဒံ
သစ္စာလေးဝါညေယငါဘတရားမူလဟူသမျှကိုမြူဇမကြံဘူးတရားဖြင့်သူမဆန်းပြီထိုးတွင်၍သိတော်မူခြင်းကိုလကောင်းဓမ္မစကားဘဝတဏ္ဏမိကတာဝုံတော်ယကုံ၌ဘုံပထဝီသုံးသုံးဟီအောင်ကုန်စီကြည်နှင့်ပင်စဝတ်တို့အားဓမ္မစထုတရားဟုကိုဖြံဖြူဟောကြားတော်မူခြင်းကိုလကောင်း နဝလောကုတ္တရအတ္တမေမေဖို့ရှိတံနေရပံနှင့်ဝေဘံပိုင်းချကိုပါသောလောကုတ္တရတရားတို့ကိုလကောင်းဣတိဧဝမာတိကေဤသောအစာရှိကုန်သောသံမေမိအလုံးစုံဤဖြစ်ကုန်သောဤမေဗုဒ္ဓဂုဏ်ဤစရိယစာကိပါရမီအစဉ်စဉ်ရှင်းတော်ရင်၍ပွင့်ခြင်းသို့ရောက်တော်မူသောစိန်နေရမြတ်စွာဘုရား၏မြတ်စွာသောကျေးဇူးတော်ကုန်တော်တို့ကို အာဝုဇ္ဇတဝဉ္ဇံသံပစဉ်ကြံစင်းခြင်းတော်မူ၍ဝေသာလိယတရံသုံးရထလျက်ထလျက်ပတ်ရှက်စုဝေလူနေအေကြီးမရေတွက်သာကျေဝန်းစွာသောကြောင့်ဝေသာလိယမိရှိတော်ပြည်ကြီး၌ဤသူပါကားရံတရေသူမိသားယံဆိုင်ထထဝိုင်းသာတရံသုံးမှုတို့ရဲ့ကြားတို့၌ ဒီယမရတ္တညဥသံဃံသောက်ရောက်ဝုံဝလင်းဟူသောယင်းမိညင်သုံးညံကာလပလုံးပရိဒန်ယန္နသုံးွှေနှုံးမြဖို့ပရိဒေါကိုကရွန်တော်သဒ္ဓမပြအနှစ်မမအတနာရှိရှူဟောရွတ်တော်မူသောအာယသမအာနန္ဒတိရောဝိယဘဟုတုတ္တစသည်ဧတတဲ့ပွားတဲ့အရှင်၅ချက်တင်းသော အရှင်အာနန္ဒမတိမြတ်ကဲ့သို့ကာရုညစေတံဒုက္ခိတသတ္တဝဝိနည်းအားတို့အားဂျိန္ဒာသနာခြင်းနှင့်ရှင်သောစေကိုဥပတ္တပိတဝါဖြစ်စေ၍ဟောတိတတသာသေသူထောင်သောင်းသိမ့်သံကနံချေပေါင်းမရေကောင်းညကတိပေါင်းတသိမ့်ကုန်သောသံဃဝါလေသူယူသနာပေါင်း၈၀၀၀ထောင်ဝမြင့်ဆောင်သာ တောင်းစကြဝလာကာယံကြောက်ဆိုင်ဝင်၍ဝိုက်သောတိုက်လောကတ္တတို့၌ဝတ္တန္တာဘုံဝတိတိကြီးကြီးငယ်ငယ်သွယ်သွယ်ဝဝအနေထိုင်ကြကုန်သောဒေဝတာအာနာသွမ်းမှုတကုတ်ကြီးမြအနန္တတို့သည်ယန္တာချင်းယန္တနာသုတ်ရွှေနှုံးမြဖို့ပရိတ်တော်၏အာနံသိင္ကတိကုံဘုံစကဝတုံသွက်ခါတုံသွက်ခါမြသော အာနံသိင္ကတိကုံဘုံစကဝတုံသွက်ခါမြသောအာနာတော်ဆက်ရိတ်ကိုဗတေကနံတိဝန္တာရှင်မြူလွန်ကြည်နူရဝန္တာရှင်မြူလွန်ကြည်နူလာ၍ဥဖြင့်ခံယူကြပေကုန်၏ယင်စာကြံဤဝပရိတံချင်းယတနာသုတ်ရွှေနှုတ်မြဖို့ပရိတ်တော်သီသာလင်ဝေသာလိယဝေသာလိယမိရှိသော ဘူရေယသထာနိကျူတိအောင်စီမင်းနေပြီ၌ရောဂါမနုဿဒုပိခသံဟုတံယောဂါသုံးကြံဘလူဖံနှင့်ကုံခန့်ခေါင်းပါသောသမင်းကြောင့်ဖြစ်သောတိဝိဒံဗယံကကြီးသုံးကမယတ္တိနိုင်အပြိုင်တည်းသုံးမအပြားရှိသောဘေးကိုဒိဗံဝလင်းမြံအန္တရတာပိတိကွယ်စေပြောက်စေငြိမ်းချမ်းစေပေ၏ တံပရိတံထိုမဟာဖလာမျိုးအကျိုးအာနိသံသာကြီးမာလာသည့်ယရဏသုံးွှေနှုံးမြဖို့ပရိတ်တော်ကိုဟေသတင်းသုံးပဲသမေကဘောင်းသူတော်ကောင်းတို့မယံငါတို့သည်ပဏာမသဒ္ဓမပြည့်အနှင့်မယိမ်ဘေးခသိန်းတို့ကင်းငိမ့်စိန်ငါရွတ်ဖတ်တော်ရစေကြပါကုန်စို့ယာနိဒဗုဒ္ဓာနိသမာဂတာနိ ဘုံမဏိဝါယာနိဝါအန္တလိခေသံမေဝဘုဒ္ဓသုမနာဘဝန္တုအထောမိနကိသသုနံတုပါတိတံသန္တမာယိဘုဒ္ဓနိသမေထသဗ္ဗေမေတံကရောဓမ္မနုတိယပဇာယဒီဝါစာရတောစဟရံတိယေပလိသန္တမာယိနေရကတအပမတံ ဘုံမဏိဘိမ္မာဘုံဆောင်ဂုံရောက်ချက်တည်းဖုံမိုးဆွေလျက်မြင်၌ဒီကုံသောယာနိဘုဒ္ဓနိဝါအချင်းဘုံမဇိုးယုတ်ကဇိုးတကုတ်ကြီးမြတ်စာတုမာရဲတာဝရိန္သာသာသောနတ်တို့သည်၎င်း
อันตาลิกิตะโกกุญยังบงซังกวนเวปันไซซวยตะแก่โตลุงเกดวออิจิปะกองเกยยันไนที่ตานีอานาลวมุอุโสตินิจะกงโตยานิพุทธานิวาจินยามาสะอกนิฏฐะอสงบองยุงญาดวานัพพะมาโตทีละกองอีราอีปะริฏฐอมญาโยปันตะระเสยาอยัตตาโต ธรรมกตานิอัญญีอัญญาสีเวลาจะกงอิตามีวาจุเมอุตตมอลงสงฆ์ดาลิ่มဖြစ်กงโนเดบุตาโทบงมะโซยุกะโซอากาตะโซตะโกจี้ญะอนันนะโตติตุมนานิเตชวนปะวะเหมี่ยวจะกงนิบวนตุဖြစ်ပါစေกงตะดิอะโทปิโทมะตะบะอะทุอาภิ่นลิบาติตังชินโนพะยาหอจาญ่อพอปะริฏฐอโก ดังกิสาอยู่อะเตอะเลอะญะปิ่วยตุนันตุอายงตะบะสิมะตวะเปมะตานาคังจะสีกงตะดิบุตตะตะโกเอจีปาจีญะตินลิงโอนะมินโนจงเมตินะมินโตติธรรมตวนะตังอยู่ติโสสัยทะภิญไยติยาโดญะกุณาจิงหะยะตมะจิงจอก ธรรมกตังอัญญัญญาสีเวลายောက်จะเบกงอิตัตตมะหิตัตตมะเอวาโทจองตาลินตามิขันติโอตมะลงสงฆ์โตมิตินะมิ้นโตติบาติตังชินโนพะยาหอจาญ่อพอปะริฏฐอโกนีกามีทาอยู่อยู่ติติลิลิญะญะสวกะอายุมะตานาคังจะบากงโลมานุปิยาสิทธิ์เสดนาตระมะญูญิญญะโตลุญูไนจิตโต ဗဇာယသိတလိမ္မာသတ္တဝါအာမေတံဝေကြည်လသွားရေမေတ္တာကိုကရောဓာညဉာဝိုင်းအောင်ကွန်ချမ်းကြပါကုန်လောယေမနုသာစိတ်စေတနာတရာပြောထူအကျဉ်လူတို့သည်သုံးမေသင်္နတာတို့ကိုဥဒိဋ္ဌယီရောသမှုအာယုံပြု၍ဒီဝါစာနေ၌၎င်းတော်အစာညင်၌၎င်း บลิบลินัสสะปุโสสักการะอมุโกยัตตมะจุญญะยันตมะอจิญจังหรันติปุโสปะตะติญญอกจะกงอิธัตตมะอิธัตตมะเอวาโทจังกาลิงโดมีตินะมิ้นโตกะนีมนุษย์เตโทลุโตโกอัปปมัตตานีนีญะญะมะมิจะกงอิภิ่วยระคะทะอันตระเปปะยัมมีมะตัมเม เอชังเสจังเมตตาล้องอยู่อปองญีญาสร้างชอกจะบากุยังเกงสีวิตังอีดาวาหุรังวาตะเกตุวายังระตะนังปณีตังนานโนตมังวาทิตัตถะกะเตนะอีดังปิพุทธิระตะนังปณีตังเอเตนะติเสนาตุวะทิหอตุ ဤတော်ဝါဤလူပြင်း၌၎င်းခုတံဝါနဂါပြေကလုံးကြီးသုစသည်၌၎င်းသက်ကေသူဝါမှာပုံညုံဘုံတကွန်းကြောင့်ဘုံစွန်းရတ္တိလျှင်ပြုတ်ပြုတ်နတ်ပြည်တို့၌၎င်းရံကင်စီအလုံးစုံသောဝိတံပီတိအစွမ်းစီတိခွန်းတို့ရှင်လန်းနိတ္တဆုံးမြတ်နိုးခြင်းကိုဖြစ်စေတတ်သောအဏိတံအိဋ္ဌကန္တမနာပဖြစ်၍ဌာနအလိုက်ဖိုးထိုက်ဖိုးတံတကုလျံသာ မျိုးမှန်သာတိလောကီမင်္ဂလာသူမြတ်စွာသောရံရတနာခြင်းရွှေငွေပလဲပရမညာသာသောအဖြင့်မြားပြားစွာလကာမဘောဂီသောပဏိဖြစ်သောလောကီဥစ္စာယတနာသည်အချိရှိပေ၏တထာဂတေနအတိသောဘနမဏိသောတရတရီလောကအန္တကုသယံမူဖြစ်၍စံတုပမမယသာအောင်ယတနာခေါ်ဖို့သဘာတော်ပြုလန်းတော်အငါတို့ ငါတို့ကျေးဇူးတော်ရှင်မြတ်စွာဘုရားနှင့်သမန္တုမြတ်သောနံယရဏံနံရတနံထိုရွှေငွေစသောလောကီဥစ္စာယရဏာသည်နောအတိမရှိဧကံစင်စင်မမေ၏ဤဓာမီဗုဒ္ဓေယံဧဝဗုဒ္ဓောဇာတိအာနာမဟာဝိသယတိဌာနလောကတနန္နင်တကွာသောလူအပေါင်းတို့မြွပြောင်းအင်းဇလီတင်ချီရွရွပနာတော်ကျွရသော ဤငါတို့ကျေးဇူးတော်ရှင်မြတ်စွာဘုရားသီတာလင်ပဏိတံဝိသိဒ္ဓတရအတိအိဋ္ဌံမောလိသောပဏိဖြစ်၍လောကီဥစ္စာယရဏတို့တဲ့သာလုံးမြင့်မြတ်သော
Ratanam Bishop Banin Tanya Kangyu, do that to Hong. Do that to Hong Yanubuya, Kuguya, do Minalaji, as it. Logo Dara Yaranado, Yi Chibi. It did not this in a Ido Mabamaja, Manguza, Suya, or this Aja. Fanny Nam Dadawa do a. Do what he be young who you have human way there. Jagadi, Janyan Mama, Janyan Dada. Loki, Logo Dara, Minala, Sia Badi. Oh, do me like a name, a loe, Bongi, Chibazi, Dari. Kayang, we are going to have a dam, Benita. Yanin Zanga, the Jamuni, the Mahito. Nadi, Nadami, not the Mati, Kaisi. Idam, be dammy, Radanam, Benita, Edina, this in a duoti or do. Kayang, Gilin, that's a me, Yamajido, if you see, Konkanya, leave your tattoo. We are going to come go to Ayung Matu, Yaya, Kenya, Lichetano. Amadam Beka, the Mia Beka Lama. Naya ji de oji de ne, baby, bedam kaya ua. Matila ya, baby, mandara tia ne tilia. Mapi matwe, a shini yada jensu de jasi jenli. A slim machitano. Pani dan nisa dua uba the moda vogan be tandi lekana gung in adone. So lindo anyi nyu yu. A tu amya so nyi li jetano. Yamni vana jin lung the nama yunga li tu. Hunga tedo. Yaga gi ji said amigo li a gi nyinga. To the kajang paramata say kumpun ne yado. Nibang tun mate yado miado. သမာဟီတော်မယိမ့်မယံကြောက်စားတဲ့ငဲ့သူကြံခိုင်စွာပြီးဒီကြီးညင်တဲ့သောဆက်ရှိတော်မူသောတရားမူနေသာကိဝံမင်းမျိုးတကုတ်ဖုံးတံမဆုံးခံသဖြင့်နှုံနှံသူတို့ဦးနေ၍ကြွရသောငါတို့ကျေးဇူးတော်ရှင်မြတ်စွာဘုရားသည်ဣဇဂာနေကရဏတ္ထာစသည်လင်းနဲ့ထွေးမရှက်ပဲ လက်ဝဲတင်တာပရမရကဲ့သို့ပိုင်ချကုန်စင်သိမြင်တော်မူလေပြီ။ဤနာထိုအထုတူကျေစုတော်မြတ်ဂုံတော်မြတ်တို့နှင့်ကတ်ဆုံးကဘာပတ်လုံးကြအောင်အာဟာသရေလွန်ခဲ့ချိန်မှရေမကုန်နိုင်သောနိဗ္ဗာန်တရားတော်မြတ်နှင့်တမန်သူမြတ်သောဂိဉ္စီတစုံတစ်ခုသောတရားသည်နာအတိမရှိခဲ့ကံစင်စစ်မှန်။ဤတံပိတံမေအယံဤဝါဓမ္မ ဤသုံးတနာမှာယုံကာလီအတွက်ဟုံကာတက်သောရာဂတိကြီးစတမီကိုလီအပြည့်ငြိမ့်သတ်ထိုသကကြောင့်ပရမတ်တသိကွန်းကွန်းနှစ်ရသောနိဗ္ဗာန်တရားတော်သည်သာလင်ပဏိတံဝိသိဒ္ဓတရအတိအိဋ္ဌမောလီသောဂနီဖြစ်၍လောကီဥစ္စာယရဏတို့တဲ့သာလုံးမြင့်မြတ်သောရတနံမင်္ဂလာကြီးအစ်လောကုတ္တရာယရဏတော်ကြီးဖြစ်ပေ၏ ဤဒိနာသစ္စေနာဤသို့မပေါ့မပြမံကိုသာဆိုရသောသစ္စာကြောင့်ပါဏိနံသတ္တဝါတို့အားသူဝတိလောကီလောကုတ္တရာမွန်မြတ်စွာသောမင်္ဂလာစီအပွားသည်ဟောတူမြေလက်ခနဲ့မလွဲပုံကြီးဖြစ်ပါစေသတည်းယံမုဒ္ဒသေသောပရိဝဏယီသူစိန်သမာဓိမာနံတရိကိညာမာဟု သမာဓိနာတေနသမောနဝိသတိဣဒံပိဒံမေရတနံပဏိတံဣဒေနသစ္စေနသူဝတိဟောတုဗုဒ္ဓသစ္စောသမ္မာဗုဒ္ဓသံဗုဒ္ဓတို့တဲ့ဥက္ကဋ္ဌဂုံကြီးအစုံကြီးသည်ဖြင့်ချီးမွမ်းအံဟောရွေမဆုံးမကုန်နိုင်သောသုံးပုံလုံးနဲ့အစိမ့်တရားဖျားမြတ်သည်ယံသမာဓိအကျဉ်းအထက်ရ မေရဟန်းနှင့်ဖက်သလာဘိသမာဓိကိုသူစိန်ကိလေသာဟုလင်းညူမဝန်သဖြင့်ဖြူစင်သင်ရှင်းလာ၏ဟုရေပရိဝန်နေဤကုန်သူထုတ်၍ရွှေနှုတ်လက်ကျူဟောကြားတော်မူလေသည်ယံသမာဓိအကျဉ်းအထက်ရမေရဟန်းနှင့်ဖက်သလာဘိသမာဓိကိုဉာဏ်ပထမတိကံမသိတိုင်းသောအပိုင်းအခြားကိုမလွန်ပဲသိသည်ဖြစ်၍ အနန္တရိကံမိမိကွယ်ပါချမေကာလ၌မုတ်ချဆက်ဆအကျိုးကိုပေးတတ်၏ဟုရေဗုဒ္ဓဆုစုသောရှင်တော်ဖရာတို့သည်အာဟုသဘောတော်အတူဟောကြားတော်မူကြလေကုန်၏ဒိနသမာဒိနာထုမဲ့ရာ
ဖြစ်သလာဘိသမာတိနှင့်သမောရူပအရူပဟူသမျှသောဒုရဇွာဘိသမာတိသည်နဝေဒတိမရှိဣဒံဘိဓမ္မေယံဧဝအတံမောဤအထေယံမေရဟနှင့်ဖြစ်သလာဘိသမာတိသည်သာလင်ပဏိတံလောကီဥစ္စာယရဏဒုတ္တသာလုံးမြင့်မြတ်သော ရတနာလောကီလောကုတ္တရာမြတ်စွာသောမင်္ဂလာကြီးအစေယရဏတော်ကြီးဖြစ်ပေ၏ဣတေနသစ္စေနဣတေနသစ္စေနဤသို့မဖောက်မပြန့်အမံကိုသာဆိုရသောသစ္စာစကားကြောင့်ဘာနိနံမပေါင်းပြစွာသတ္တဝါတို့အားသူဟောတိလောကီလောကုတ္တရာမြတ်စွာသောမင်္ဂလာများအစီအပွားသည် ဟောတုမြေလက္ခဏေမလွယ်ပုံသည်ဖြစ်ပါစေတည်း။ယေမုံလာသတ္တံပသတ္ထာသတ္တာရိဣဒံနိယုဂာနိဟွန်တိ။ဣဒဂိနေယသုခတ္တသာဝကဣတေသူဒိဏနိမာဖလာနိဣဒံဘိသံဃေရတနံပဏိတံဣတေနသစ္စေနသူဝတိဟောတု။ တတံဘုရားသာသောအရိယနွယ်ပေါင်းသူတော်ကောင်းတို့သည်ပဇာတာနှစ်ထောင်အာယံချီးမွမ်းတော်မနာအကုန်သောယေပုဂ္ဂလာကျင်အရိယပုဂ္ဂိုလ်တို့သည်အထရှိရောက်တို့သည်ဟွန်တိဖြစ်ကုန်၏။တဏိပဇာတာဖျားသာသောအရိယနွယ်ပေါင်းသူတော်ကောင်းတို့နှစ်ထောင်အာယံချီးမွမ်းတော်မနာအကုန်သောယေပုဂ္ဂလာကျင်အရိယပုဂ္ဂိုလ်တို့သည်အထတတံ သောသအခိရိယမကစင်တိုင်းသာလင်းဒွါဒဒွါဒဇောဝီဒွနှင့်ဇယမကထံပေါင်းပြန်သင်ချသောပင်စာကိုသဒ္ဒပညာနှပြဒုရမြောက်ပွားပြရကတရားရှိရောက်တို့သည်ဟွန်တိဖြစ်ကုန်၏။ဟေတံဤသို့ရှိရောက်သောအရိယပုဂ္ဂိုလ်တို့သည် ဧတံဤသို့တရားရှိရသောအရိယပုဂ္ဂိုလ်တို့သည်သံဃာ၏ယုဂာနိမချင်းဖူခြင်းဇလင်းတော်လျောက်ပေါင်း၍ကောက်သည်ရှိသောလေးယောက်အစုံတို့သည်ဟွန်တိဖြစ်ကုန်၏။သုခတ္တသမြတ်စွာဘုရား၏သာဝကတမီယင်းစေဖြစ်ကြီးဖြစ်တော်မူကြကုန်သောဒီပုဂ္ဂလာထိုလေးယောက်အစုံဂုံမေတီအရိယသာပုဂ္ဂိုလ်မြတ်တို့သည် ယခင်နေရမညံဖို့ညံနိဗ္ဗာန်ဆုံးစွန်းတမလုံးကိုယင်ညွန့်သတ်မှတ်သူဆက်ကတိုင်းမြတ်သောအလှူကိုခံယူသုံးဆောင်ခြင်းသာတိုက်ကုန်၏။ဣတေသူထိုအရိယပုဂ္ဂိုလ်တို့၌ဣတေသူထိုအရိယပုဂ္ဂိုလ်တို့အားဒိဏနိဒရာကြီးပြုပေးလျူအပ်သောအလှူတို့သည်မဟာဗလာနိယာမြေကောင်း၌ရေလောင်းကျိုးကိုမျိုးကောင်းမြုပ်က ခွန်တုတ်ဤနဲ့ဤရွယ်တိုင်းထွက်တဲ့ကဲ့သို့မျက်မှောက်မျက်ွယ်ရွယ်ရာဤအားစုပထနာတိုင်းသုခာဘိဟုတ်တိများများသောအကျိုးကျေးဇူးရှိကုန်၏။ဤတံပိတံကြီးအယံဤဝါသံသောဤလေးယောက်အစုံဂုံမေတ္တရိယသံဃာတော်မြတ်သေးသာလင်ပဏိတံ ပဏိတံဝိသိဒ္ဓတရာတိဣဋ္ဌမောလီသောပဏိဖြစ်၍လောကီဥစ္စာယရဏတို့တဲ့သာလုံးမြတ်သောရတနာမင်္ဂလာစင်စစ်လောကုတ္တရာယရဏလီဖြစ်ပါ၏။ဣတိနသစ္စေနဤသို့မဖောက်မပြန်မံကိုသာဆိုရသောသစ္စာကြောင့်ပါဏိနံမပေါင်းများစွာသတ္တဝါတို့အားသူဝတိလောကီလောကုတ္တရာမွန်မြတ်စွာသောမင်္ဂလာတရားအစီအပွားသည် ဟောတုမြေလက္ခဏေမလွဲပုံမေဖြစ်ပါစေတည်း။ယေသုပယုတ္တာမနတာဒံလေနနိဂါမိနောဂေါတမသာသနာမိဣပတိပတ္တာအမတံဝိကေရှလံကမုဒ္ဒနိဂုတိပုံစမာနဣဒံပိသံဃေရတနံပဏိတံဣတေနသစ္စေနသူဝတိဟောတု။ ကုန်မသန္တနာမိကိုတမမိသာသောမြတ်စွာဤသာသနာတော်တို့၌ယေခိနသဝအကျဉ်ပါပကအာသဝယေကြီးတွေ့တွေ့စီကိုနေမိနှုံအဖုံးအရာဤသုံးသာဂုံစွမ်းအကုန်ခံတော်မူကြကုန်သောယဟန္တာသခင်အရှင်မြတ်တို့သည်
ดันลีนาจ้องขึ้นปี้ดอตองนี้อตวนอลุ้นลิ้นไคกั้นละซวาดอมนัตตะสมาธิแม้กินศีลหนอมูดอสิทธิ์ภิญลงมยุทธากองกองมวนมวนลุ้นซวาเมียนเมียนจิ่งจองอาทุฏดอมูจะกงนี้ภิญภิญนิกามีโนสมาธิที่อมูชิดอวิริยะอหงภิญอุกสงโนกิเลสานองไหมตะฉิ่งดีลุ่มหยอดดอมูจะเลกงนี้เตคินะตวาโทยานดาศีญญะโตติ บันติปันตายะตุลัสโสอรหัตตโพจีนโกทีโกคูมีตะพังวนซาโดอาภิญยะโดมูจะเปญมงมีภิญอะมะตังเตจิงเกณฑ์ภิญชินคะไสญญิงฉันตายาละโดนิพพานโกวิเกชามะเป็ดมะลาทัตตะลินอรหัตตโพโซโดภิญอายุงปิวงฤมุฑาตวาคะยีโกอาจีหม่องหยอดดาสีน่องตัดโด ตถาคตงายากิเลสายันตุมัมมมุไนโนอาภิญลันดาอธิอไตแลกันยะรอมูกงีภิเวเนปุเตมีเสตยาจุมเมตัตโตอรหัตตโพจันตาโกมงคะมานาจีตาชวนลังจัญญะญะญะอคังสาโรมูจะกงภิยีดามิตังเกยังเอวะตังโกอีปาปกะอะตวะเยจีตุยฤสีโก เนมีนงอะพงอรหิสงฆ์กงซวงอกงคันโนมูจะโดยะหันดาทันนาโดอปองติดาลิ่นปณีตังปณีตังวิไทฐะตระอติไอฐะโมลีโสปณีภิเวโลกิองค์สายนนาโดแทตาลุญญญะโดรัตตนังมิงคลาจีอะสิโลกุตระยะตนาจีลีผิดไปอิเตนะติเตนะอีโดมะป้องมะเปญ อมังโกธาสุอาโตติสสาจังปาณีนังมะป้องญาสวาตัตวะโตอะทุวะติโลกิโลกุตระมุญญะสวาโตมิงคลาตยะอสิยะปวาติโหตุญิเลขะเนมะล้วยปงเกผิดบาสิระติยะไถนาคีโลปะทะวิปิโตติยาสะนุงวิวาเตหิอะตัมปะกังปิโยตะทุปะมันตัปปุริตังวะฑามิ โยอริยะทิสสานิวัสสะปัตติอีรังปิตังเอรตนังปณีตังเอเตนะทิสสินาตุวะติยอตุปัทวีติโตตะเสชောက်ตองภွေโยสังฤชิตังแท้ไล่เมวนไส้อัตโตอินทากีโลเมญญัญจังไกงดกาไดงีสะโลมีวาเตหิ เลญญนากะเปปาสุสุหูหูคงไซงองาไว้งอมุ่งไม้มะเปมุ่งไดลีโดจองอะตัมปะกัมปิยออนิงเหมญะเบญญะติ้งบะยิ้งใหญ่ด้วยมะตวานัยดีปิยายะถาผิดตะแก่โตโยตัปปุริโตอัจฉริยะเมลังเทศกันโต ตัลลังคามีลาวะตินิบารมีปิจังอยู่เหมี่ยวย่องต่ออตุรกังโตตาบังปุคคโกติอริยะทิสสานิทุกขะสมุทัยนิโรธสันโตอริยะทิสสานโตโกอวุสสะปะทะมะเมญญัญจินตะหิปัตติติเมนโนมุหิตันตะปุริตันโทตุรกังโตตาบังปุคคโกตะทุปะมันโทลาโภอะลาโภยาโตอะยาโตทุสันโตอะภิ โลกรังชิถุยมุ่งไดลีโดยอกอฉิติ้งบะยิ่งใหญ่ล้วยมะตวานัยโลดกาไดจีนินตุอิหุยอังกาพยาธิวะธามิหอดอมุเวรีอิตังปิตังเกอะยังเอวะตังโกอุตุรกังโตตาบังตังกาโดทิตาลิ่นปณีตังวิไทฐะตระอติไอฐะโมลีโตปณีภิเวโลกีอุสสะยะรณะโตเตตาลุญญิญญะโต รัตตนมิงคลาจีอะสิโลกุตติยายะรณาจีผิดไปเอเตนะทิสสนาอีโรมะป้องมะเปญมังโกตาสุยาโตทิสสาจังปาณีนังมะป้องญาสวาตัตตวาโตอะทุโกฐีโลกิโลกุตตระมุญญะสวาโตมิงคลาตยาอะสิยะปวาทีโหตุญิเลกะเนมะล้วยปงเกผิดบาสิตะรียีริยะทิสสานิวิภาวยันติ กัมมีระปิญญาตุเรติฐานิกิงสาปิเตหวนติภูตังปมัตตานะเตภวังอัตถมมาติยันติอีทังปิตังเอรตนังปณีตังเอเตนะทิสสินาตุวะติโหตุ
ยีโตตัปปนาจิมิสสาติติวิสิกิสสาศีลามกะสินสวาปัจจะกงโนปัจจะขัตตุปรมัตโตตาบังปุคคโตติกัมมีระปิญญีนะมีอัพยีอัพลีตะเลี่ยวเนอะซอกละหาอุปสัตตาโกทุกขะตั่วลีนะลีลีโตทุกขะตั่วลีนะลีลีโต ด้วยเมสงอนงมสัญญะปุญญมงคงตะกวนจักอลุนเนเนสุชะโดญัญปัญญาศีโดมุโดญัสวาพะยาติสุเตติตานีเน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 เคเคจิจิสึกสึกชาญาจูจองญัวฤก้องสวาหอจาโดมุหะกงโนอริยะทิสานีญัตลีญัตโดญัตลีญัตโดสัสสะเอกัมมันลีมันโดเลดังทิชาญัตตยาโดโก วิภาวยันติมิงคราตะสังปัญญายองภิ่นทินสาอังมุอยู่ดอมูจะลีกองอิเอโตตัปปนาโทตันตกันตุปรมัตโตตาบังปุคคโตติภูตังปรมัตตาลุนลุนมิ่นมิ่นตวนสิ้นอายุงกามกงโตไลคงมิ่นมิวดุมิ่นเลียวจุกงดิกินสาปิวันติอะแกล้วยตะกะเสยิตะยิผิดตะจะกงเลอิ ทานทานปีโทโซမျိုးดูไม่เหลียวจุ่ยมุยกามกုံชิตตัจจะกုံတော်ลีเตโตตัปปนาโทตันตกันตุปรมัตโตตาบังปุคคโตติอัตมังบวงคนละเจ็งเดชิเจ็งไม่อยากคิดเจ็งอยากเยชิเจ็งอยากเพชรตัวบวชโกณอาธิยันติไม่อยู่จะกုံอิตังปิตังเก อยังเอวะตังโกอีตังปิตังเกอยังเอวะตังโกอีตังปิตังเกอยังเอวะตังโกอีตังเถกันตุปรมะโสตังบังตังกาโดติสาลิงปณีตังวิสัยทาตระติเอตมะลีโตปณีภิเว โลกิองค์สายรณาโตเตตาลุญญิญญะโตรัตนมิงคลาจีอะเสโลกุตตระยรณาโตจีဖြစ်ไปอินทินาติเสนาอีโตมะป้องมะปะมังกุสาสุยาโตติสาจอกปานีนังมะป้องญาสวาตัตตวะโตอะทุวะทีโลกิโลกุตตระมุญญะสวาโตมิงคลาตยะอะสีอะปวาติโหตุมีลักขะเน มะล้วยปงสีผิดบาสีตรีอาหุตะดันตนะตัมมะราหะเตยัตตุธรรมะสหิตาบวนติสังฆายะทิฏฐิวิสิกิสิตินสะทีละปะตังวาปิยะตะติกิงสิสัตตุหะปายะหิสะวิปะมุฏโฐสินสาภิฏฐานานิอะภะภะกาตุงยีธัมปิตังเกระตะนังปณีตังเอเตนะทิเสนาตุวะติหอตุ อันตาโทโตตาบังหุนามันโตสิกงดุติยะโตอริยะปุคคโญญะติดันตนะตัมมะรายะโสตาปัตติเมหุสิตาอริยะเมถิงเลโววนปิสงจินเมตาวะตะกวะเนอาภิณตาลิงสหิตาทุฏฐินศีลิงกิงกิงปะปะส่นเปอะกงโนธรรมะบวชจีงเออตวยตวยไน ด้วยด้วยญิญิผิเลยะจิตเลยะตะไนสัตติณิสัตโตเตยาโตติตะกายะทิฏฐิสะขันธายุคนังตมุฏฐังโกรูปังอัตตะโตตมนุปัตติอสาชิติภิ่งงายุสังฆาหุอยู่มานะเสโตตะกายะทิฏฐิเตยะละกังวิสิกิสิตินสะตัตตะทุเสดะอฏิสสะตมุปังกุนตะดังสะติโตโก ထောက်ခံသဲပြုရဲ့ဤယခုငါအတိတ်ကဖြစ်ဘူးပါလေဤလောသို့သာသောအတိတ်ငါရအနာဂတ်မှာလီငါဓာန်ပစ္စုပ္ပန်မှာ၆ပါးအပေါင်းအားဖြင့်၁၆ပါးသောယုံမှခြင်းဗုဒ္ဓဓမ္မသံဃတိခါပုဗ္ဗပရံပုဗ္ဗန္တပရံတပဋိစ္စသမုပ္ပါဘုံရှေ၌ ยิบะยุมมาจินยิงโต16บา18บา18ปัวลาภิยุมมาศีโตวิสิกิสสาเตยะละกัง
ดีละปะตังวันนวะโดอัจฉิญคุยอัจฉิญกาติญญะละสวาตันตยามะญัญสวาญิงเอทวญญะเยหุด้วยมาด้วยมาเสดอดีละปะตังปรามาตะตยาละกองญัญสวาญิงเอลุญญะเยหุอะด้วยมาด้อดีละปะตังปรามาตะตยาละกอง ติติอีโซติยอสงฆ์มาโตติตโยสงฆ์มาโตติอัตถุภวันติဖြစ်ကောင်း၏ကိဉ္စီသောစဉ်အနည်းငယ်မကြီးကျဲသောယံကိလေသာဇာတံအကျင့်ကိလေသာတိဟုသောကွန်ရက်သည်အတ္တိရှိဓမ္မိတုကိလေသာတိဟုသောကွန်ရက်ကိုလေးစေ၏တံဆွံပဲအာ၏တဏိကိဉ္စီမကြီးမကျဲအနည်းငယ်သာလင်းဖြစ်သော กิเลสตาวตังกามกุณไนอายุลิกานิปวยลาดอกิเลสตาวตยาติยติอาทิโกไนตวยลิอเกยวยกาอนิงเหมจันสิญาติอิตันตาปิโทโซโกเวอนิงเหมตวยตวยญิญิกิเลสตาสิเตดอลิตอโตตอดาบังปกโกติสัตตุหิเลบากุณตาปาเยตริจังจิตตาตุรกะนะยะจ้องเมสะพวยอะเปเบจิโรมา วิปัมมุตโตมยุมมชุสินลุงจุอองกิลุตโตมุยะเลปิสะจองปาคงโตอภิธานานิสะปินสานันตริยะนิยตะไมสะยุงยินโตยาตุโกลิกาตงจุจินนาอะภะโภมะไทอีตัมปิตังเกยังเอวะตังโกอีโตตะบังหุนามันโตสิกงตุติยะโตริยะตังลาโตติตาลิน ปณีตังวิไธฏฐตระอติไอฏฐะโมลีโสปณีจิเวโลกิอุสสายตนาโตเถตาลุญญิญญะโตรัตนะมิงคลาสิโลกุตระยตนาโตผิดเปยอิเตนะทิเสนะอีโตมะป้องมะเปียงอมังโกทาสุยาโตทิสสะสะกาจังปานีนังมะป้องญะสวาตัตตวะโตอะทุวะติโลกิโลกุตระมุญญะสวาโตมิงคลาตะยาสิอะปวาติ โอตุญญิละกะเนมะล้วยปงติผิดบาสิตะรีเอ็งสาปิโตกัมมะกะโรติปาปะกังกายินะวาสะอุฑะสีตะนาวาอัปปะปะโตตัตตะปะฏิสะฏายะอัปปะปะตะอะติฏฐะปะตะตะอุฑะอีตังปิตังเกรตะนังปะนิตังเอเตนะติเสนะตุอะติหอตุ โอทุติสสังลียะเตยามะโกตะทินินสิงดะอะทินินสัสสะมิงโตอะเชิงวะริยะโตตะบังปุคคุติกายีนะวะโกภิ่นผิดสิวาสัญญะวานุภิ่นผิดสิอุระโทมุสีตะตาวาสิทธิ์ผิ่นผิดสิสีตะตาวาโกลีมะลุกนุ่ลีมะเมษิทธิ์ตะตะผิ่นผิดสิ ဘာပကံမိမိမိမ့်သိသိယုံညံ့သောကာမအကုသို့နှုတ်မကောင်းမှုကိုကိဉ္စာပြီးကြောတိအကယ်၍ကတိမ္ပါခဲ့ရေပြုလုံမိတတ်သေး၏။ဒါသာပြီးထိုသို့သတိလွတ်ကင်းချွေယွန်းတိမ္ပါပြုလုံမိညာတော်လီသောထိုသောတာဘံပုဂ္ဂိုလ်သည်။ဒါနာတို့မိမိပြုသောမကောင်းမှုအနည်းငယ်ကိုပဋိစ္ဆရာယမပြောပလောက် ပြောက်လွယ်ပြီးလွယ်အနည်းငယ်သာတကားဟုဖုံးကွယ်လျို့ဝွေထားခြင်းကအဘဘောမထာ၏ဒိဋ္ဌပဒတ္တဘေကသိညဉ္ညာမံမြင်အပြီးသောနိဗ္ဗာန်ရှိတာသောသောတာပန်ပုဂ္ဂိုလ်များ၏အဘဘတ္တပြုမိသည်များမူပါပါကိုကာယဝစီမနတိဖြင့်တို့ဤကောက်ကြဖုံးလွှမ်းခြင်းကမထိုက်သည်ရဖြစ်ကို ကန္တာရနာတို့ဆရာစိန်ကြီးအပယံမြတ်စွာသည်ဩဃဟောကြားတော်မူအပ်ခဲ့လေပြီဣဒံပိသံဃေအယံဧဝသံဃောဤသို့သစ္စာလေးရတရားမြတ်ကိုတအားထင်ထင်ဆက်ဆက်မြင်သောအရှင်ဝရိယသောတာပန်သံဃာသီသာလျှင်ပဏိတံလောကီဥစ္စာယန္နာတို့ထက်သာလွန်မြင့်မြတ်သောရတနံလောကီလောကုတ္တရာမွန်မြတ်စွာသည့်မင်္ဂလာစစ် လောကုတ္တရာယန္နာတော်ကြီးလေးဖြစ်ပါ၏ဣတိနာဣသေနာဤသို့မဖောက်မပြောင်းမုန်မှန်သောစကားကိုသာဆိုရသောသစ္စာကြောင့်ဘာနိနာမပေါင်းများစွာသတ္တဝါတို့အားသူဝတိလောကီလောကုတ္တရာမင်းမွန်မြတ်စွာသောမင်္ဂလာတရားအစီအပွားသည်
ဩတုမြေလက္ခဏေမလွယ်ပုံသေးဖြစ်ပါစေသတည်းဝဏ္ဏပကုံမေယထာဘုဒ္ဓိတက်ကေဣမန္တမာတိပထမသမိဂိမေတတုပမံဓမ္မဝရံအာတိတိနိဗ္ဗာန်ဂမိန်ပရမမိတာယဣဒံပိဗုဒ္ဓေရတနံမဏိတံဣဒိနာတိစေနာသုဝတိဟောတု ဣမနံဩနဂုဤဂုံယူခြင်းကြွေလီလာတို့တွင်ပထမသမိဂိမေရှိဟုအဆနွေကာလဖြစ်သောမာတိစိတ်တရနှင့်မိသယာတိခာညီဝဟာဂောဇာအတိသကိယပြောင်းကူနှင့်နောင်းဥဒတကူခေါ်ပေါ်သောလနာဤဟုတ်သည်တကေခာညီစရာယာတိလိုက်၍အကိုင်းညွန့်ရှင်လန်းလန်းရှင်လျက် ဝန်ကျင်ပါကုန်ရှုမြေမဆုံးနိုင်အောင်ပင်လုံးကျွတ်ပွန်သောအဖျားလေးရှိပေတတ်သောဝဏ္ဏပကုံပေလေမြင့်မုံတိုင်းဥက္ကဆိုင်လေးကိုင်းခြင်းခက်ခြင်းတက်ဆင်းရှင်ွယ်အေးရင်ဇွဲတက်ကဲ့သို့နွယ်ကဤကလေးပြေလာလက်သာယာလူလုံးဖူးဝညွန့်တို့မြို့ကွညာယုံမြို့ကိုမုံလီအုံတဝိုင်းဝိုင်းဆိုင်တမှုမှု မင်းညို့ညို့နဲ့နှိမ့်ညို့ပဲရှိလာတော်တော့ကြည်သည်သတိရီကိုရထသတိရီကိုရထစိတ်ဆုံးဆွေသွင်းရတဲ့ကွန်းနဲ့လေးဝန်လုံးသို့ရွဟောင်းကြုတ်၍ကျင်းနှုတ်အသွင်ရွတ်သိပြင်လျက်ပင်ငယ်တတိပင်ကြီးတရားပင်လာတချို့ကင်းငုံဆို့နဲ့အချို့ကြီးရင်တိကာပွန်းသဖြင့်လွတ်တကြိုင်ကြိုင်ငင်းဟေးမဝုံ မူရမုံသွင်း၍အလွန်လင်းနှစ်သက်ဖွယ်ရှုခြင်းဖွယ်တင့်နေလှပသောအတရေရှိတဲ့ကဲ့သို့တထူပမံထိုတော့ဥကြီးသက်ဖွယ်တင့်နေစွာလကလျာဏသုံးဆုံးတတ္တလင်္ကာရအတ္တလင်္ကာရတိဟုသောပဉ္စနံတုံနှင့်ပြည့်စုံသောနိဗ္ဗာန်ဂါမိန်ခန္ဓာကောင်းကြီးတောက်လောင်ပြီးကိုချီး၍ငြိမ်းကာနိဗ္ဗူတသို့လင်းစွာဖြောင့်မှ ရောက်စေတတ်သောဓမ္မဝရံဝိမု ക്തി ရသာတပါးပြလျက်ဓမ္မဝိနည်းယနှစ်ပါးလာသာသုံးပြပြီးတကငါးရနှစ်ကဲအင်ကိုယ်သွယ်နှင့်အကျေထုတ်ပြန်ဓမ္မခံမောင်းလေးတောင်ဆောင်လျက်ရှစ်သောင်းအရေအတွက်ရှိသောပရိယတိတရားတော်မြတ်ကိုပရမန္တိတရားအလုံးမြတ်သောပရမတ်သဘောလောကုတ္တရဥ္စာစီပွား ဤမှာဖြစ်တွင်းစေခြင်းအကျိုးငါဘဂဝါမြတ်စွာဘုရားသည်အာဒီတယီဩဃယောဂနိမွန်းကြသည်ဒုက္ခိတသတ္တဝဝိနည်းယတုအာကရုဏာရှေရှုဟောကြားတော်မူခဲ့လေပြီဤဓာမိဗုဒ္ဓေအယံအေဝဗုဒ္ဓောဤဩဃယောဂနိမွန်းကြသောဒုက္ခိတသတ္တဝဝိနည်းယတုအာကရုဏာရှေရှုဟောကြားတော်မူပေသော လူသုံးဦးတို့ကိုယ်ွယ်ရာစီနိယမြတ်စွာဘုရားသီတာလင်ပဏိတံဝိသိဒ္ဓတရအတိအဋ္ဌမောလီသောပဏိဖြစ်၍လောကီဥစ္စာယရဏတို့တဲ့သာလုံးမြင့်မြတ်သောရတနံပစ္စုပန်နှင့်တန်တရာကောင်းကျိုးတိုးတက်တို့အောင်မြတ်နုဘွယ်ရာကိုယ်ွယ်ရာသောမင်္ဂလာအစ်လောကုတ္တရာယရဏတော်ကြီးဖြစ်ပေ။ဣတိနသစ္စေနာ ဤသို့မကောင်းမပြန်မံကိုသာဆွေရသောသစ္စာကြောင့်ပါဏီနာဝပုံရသောသတ္တဝါတို့အားသူဝတိဘေးရန်ဟူ၍မြူမငွေပဲယကတိចောင်းញံမာမာចញ្ញံသာသာလောကီလောကုတ္တရာမင်္ဂလာစီအပွားသည်ဩတုမြေလက္ခဏေမလွယ်ပုံသည်ဖြစ်ပါသေးသတည်းဝရောဝရညုဝရတောဝရဟရော အနုတ္တရောဓမ္မဝရံအာတိတိဤဓမ္မိဗုဒ္ဓေရတနံပဏိတံဣတိနသစ္စေနာသူဝတိဟောတုဝရောသဗ္ဗညုတမကုတာကုတာဒုလယနိုင်ညံမန္တိုင်ကိုရိုင်းမောမယူပိုင်တော်မူသောဖြင့်တဆူဓမ္မရင်မင်းဆုံးချိန်၍စင်းစစ်လွန်ကဲထူးမြတ်တော်မူထသောဝရညုမြတ်စွာလာသောပရမဂံဘီတန်တီခေမံနေရပံကို ชวยญาณโนทวนทวนเลยะทวนเลยะวนวนเล่ญะญ่หมอกที่มีโกดอดายติรองูฏะโนวราโดกามรูปะอรูปะหุ
ลูตะกั่วน่ะบงกงยัดตูรุอามญัตโซอโจโกปิโรมุตะโดวะระมะโรกามรูปะอรูปะหูลูตะกั่วน่ะบงกงยัดตูรุอิญัตโซอโจโกซ้องโนมุตะตะโดอนงตะโรลูนัจจะมาบงกงยานัยนุญญามะสิ อมิตตปรมปสิตตาจอกอัตตริตาปุคคโฑทุโสปะกงมะสะนุ่งไหนกองอัญญะซ้องผิดดอมูดอศีลเมพะยาติธรรมวะรังเมผู้นิพพานธรรมคัมเจวะเนกงพั่วดอเสสินโดเตียดอญะโกอะติตะยีมังวะวิสสามะเปกกาสิทธิ์สิทธิ์ผาควဲเวหอจาดอมูแกเลยปิยีรามิพุทธิยังเอวะพุทธอีลุนะภะมาปุคคโฑยานัย นุ่งยามะชีอามิตะปรมปสิตะจังอัตตริตะปุคคโฑทุโสปะกงมะสะนุ่งไหนอ้อมอัญญะซ้องจิตตอมูดอศีลโนพะยาธิตาลินปณีตังวิสัยทาตระติยฐะโมลีโตปณีภิเวโลกีอุสสายะนะโตตะลุญญิญญะโตรัตตะนังวิสุบปันเนตันติยากังจุโตเตตุอ้อม ญาณูภวยยากูภวยยาโตมิงคลาสิโลกุตระยะนาโตจีဖြစ်ไปเอเตนาทิเสนะอีโตมะป้องมะเปียงอมังโมทาสุยาโตทิสสาจังปาณีนังมะป้องญาสวาตัตตวะโตอะทุวะทิเบยังหูอยู่มิวมะง่วยเบยะกะติจัญญามามาฉัญจังตาตาโลกีโลกุตระมิงคลาสิยะปวาติ ဟောတုမြေလက်ခနဲ့မလွဲပုံသေးဖြစ်ပါစေတည်းဒီနံဘုရဏံနဝနတိသံဘဝံဝိရတ္တစေတယတိကေဘဝသမိန်ဒေခိနာပိသာအဝိရုံလိစံတာနိဗ္ဗံတိတိရာယတိယံပတိဘောဣဒံပိသံဂေရတနံပဏိတံဣတိနာတိစေနာသူအတိဟောတု ยีตังทีนาตวานาจิงตยะโกอาภิทูทูมะลุกกุตระภูเนกงบงอาภิปะวะไตตะไนซุ่งเนญุ่กเนคาญออาตะวอดุอิจาด้อมูยีกวาลยอจุยตะแก่ตุปะรมีพุ่งตังมะซุ่งกันโนมูจะดอยันดาตะกินมะชินญาจีตุอาปุราณังอาตะวะสุลิยะมะอยู่มันไนทะภิ သူကံဝိုးဝခကြီးလန်းသွားတဲ့ကဲ့သို့မာကြီးမှန်ကြီးသံသရာမြင့်ရှိအောင်လီယချင်းရဲ့အကြောင်းအတိတ်ကကောင်းမကောင်းကဲ့သို့အဟောင်းချစ်သောကုသိုလ်ကံအကုသိုလ်ကံသည်ခီနံမက်ပစိန်ဖြင့်တရှိန်ဒီခုတ်တဲ့နှုတ်ပြည့်၍မက်ပစိန်ဖြင့်တရှိန်ဒီခုတ်ထစ်နှုတ်ပြည့်၍အငုံအမြင်နှင့်တကွာ အငုံအမြင်နှင့်တကွာကုန်ခန်းခဲ့လေပြီနဝံသံဘဝံတရားတက်စေတပံဖြစ်လက်တန်သောအတိတ်ကုသိုလ်ကံအကုသိုလ်ကံသည်လိနာတိတဇောတသိမရှိတော့ပြီအာယတိကိလလက်တန်သောဘဝသမိန်ဘဝခန္ဓာတန်တရား၌ဝိရန္တာစိတ်တာတချင်းကင်းသည်ဖြင့်ချင်းခတ်သိချစ်ပွဲကင်းပွဲနှစ်သက်ပွဲဟုမတွေ့တာသောစိတ်နှလုံးရှိတော်မူကြပေကုန်၏ ခီနာပိသမြို့သီလုံးကိုမိအောင်သောပုံပြုတ်သောပုံကဲ့သို့ဂုံကြီးသောပတိတန်၏မျိုးစေရှိတော်မူကြပေကုန်၏အဝီရုံလိသံသာတန်တရာတို့ကွန်ကွန်လီလီအညွန့်ရှိအောင်မစီပင်မကြီးပွားနိဗ္ဗာန်ကင်းပြတ်သောအလိုဆန္ဒရှိတော်မူကုန်၏အယံပတိပေါ ထိန်တပြောင်ပြောင်ရှင်ရောင်ကြီးကြီးအီစီမိသည်နေကုတော်ရထသွားရာမမြင်ဤတွင်ပြောက်ပြင်းသည်လေတကဲ့သို့ဒီရသမာတိကုံအေဆုံးကြီးရင်မြတ်မျက်စီပွင့်တော်မူကုန်သောဒေခိနာသဝတ္ထုယန္တာရှင်မြတ်တို့သည်နိဗ္ဗာန်တိခန္ဓာပြကိင်းလက်စသိမ့်၍အငြိမ်းရင်ငြိမ်းတော်မူကြလေကုန်၏ဤတံပိသံငယ်ယံဧဝသံကို ဤတေယကိုအားဖြင့်ထိုးထိုးမလုကုတ္တရဘူးနေကုန်ဘုံအားဖြင့်ဘဝတိုင်းတဲ့နိုင်ဆုံးနှင့်မြုပ်နေခာမျောအာသဝတို့ဤကြာတော်မူ၏ကွာလျောကျွေတဲ့ကဲ့သို့ပရမေဖုံးတံဝဆုံးခံတော်မူသောယန္တာသံဃာတော်သီတာလင်ပဏိတံဝိသိဒ္ဓတရပဏိတံဝိသိဒ္ဓတရအတိအိဋ္ဌမောလိ
ဘောဗနီကြည့်ရလောကီဥစ္စာယန္တနာတို့တဲ့သာလုံမြတ်သောသတ္တနံပိစုပန်နေတန်တရားကောင်းကျိုးတို့တဲ့တို့အောင်ဉာဏ်တို့ဘွယကိုယ်ွယ်ရသောမင်္ဂလာရှင်စေလောကုတ္တရာယန္တနာတို့ဤဖြစ်ပေ၏ဤတင်သာသစေနာဤသို့မပေါ့မပြမံကုသာဆိုရသောသစ္စာကြောင့်ဘာနိနမပေါင်းများစွာသတ္တဝါတို့ဟာသူဝတိပိယံဟုရမြုံမွေပဲရကတိချမ်းချမ်းသာသာ လောကီလောကုတ္တရာမင်္ဂလာအစီအပွားသည်ဩတုမြေလက္ခဏေမလွဲပုံသည်ဖြစ်ပါစေတည်း။ယာနီတဗုဒ္ဓာနိသမာဂတာနိဗုမ္မာနိဝါယာနိဝါအန္တလိခေတန်ထာဂတံဒေဝမနုသာပူဇိတံဗုဒ္ဓံနမသမသူဝတိဟောတု။ဗုမ္မာနိပိမ္မံဘုံဆောင်ဂုံယံကျက်တေဖုံမိုးဆွေလျက်မြေ၌ကြည်ကုန်သော ယာနိဗုဒ္ဓာနိဝါခြင်းဘုံမစိုးယုတ်ကသောတကူကြီးမြတ်သတ္တုမာတဲ့တာဝတိင်္ဂါသသောနတ္တုတိလကောင်အန္တာလိခေတကူကုံယံဘုံဆောင်ကွန်ဝဲပန်ဆိုင်ဆွဲတကဲ့သို့လွန်ကဲ့အဋ္ဌိပါကောင်းငင်ရ၌တိတာနိအာနာလွှမ်းမှုအုပ်စုတည်နေကြကုန်သောယာနိဗုဒ္ဓာနိဝါခြင်းရမစာအကနိတာဆုံးပေါင်းယုံမြတ်စွာနတ်မြတ်တို့တိလကောင်တိတာဤပရိတ္တောမြတ် ยุบปัตตระเสยายัตตุตมะกะฏานิอญีอญาสีเวลาจะกงิเตมียังโทตุญีญายอกลาทะมะกาละวะญุปยองอจุนุนาป้องตุติตัตถาคะตังศีศีทะคินนองโลศีนุกะตุอะสินทะภิละจิงก้องหนอมุโตเทวามนุษย์ตาปุสีตัมยะมานัตตุทงมงตุโรจีปิวกอยอศีปุโซอัตโต ဗုဒ္ဓံသစ္စာလေးပါးမြတ်တရားကိုပိုင်ချအကုန်စင်ကိုတော်တိုင်းမြင်ပြီး၍အကျဉ်းသက်လူသုံးပုံသူကိုအားလိနယူပတိမူသေပေအသိစေတော်မူတတ်သောနှစ်ရထုတ်ပြပုဂ္ဂဆန္ဒကြောင့်ဗုဒ္ဓနာမံရွှေဘွဲ့တော်ခံသောတရားမူထွတ်တာစင်တရားမြတ်စွာဘုရားကိုနမတ္တမယုသိမြတ်နုလက်ဆောင်မှု၍ရှီခိုးပူဇော်ကြပါကုန်၏ ဒီနာထိုသောရှိခိုးပူဇော်ကြသောပဏာမစေတနာဤမာနုဘောဂုံတိသောကြောင့်ဘာနိနမပေါင်းများစွာသတ္တဝါတို့အားသူဝတိပေးရန်ဟူ၍မြူမွေ့မတမ်းယံမာချမ်းသာခြင်းသည်ဟောတုမြေလက္ခဏေမလွဲပုံသည်ဖြစ်ပါစေသတည်းယာနိတဗုဒ္ဓနိသမာဂတာနိဗုမ္မာနိဝါယာနိဝါအန္တလိခေတန္တာကတံဒေဝမနုသာပူဇိတံ ဓမ္မံနမသမာသူဝတိဟောတုဗုမ္မာနိဗိမ္မံဘုံဆောင်ကုံယံကျက်တေဖုံမှုဆွေလျက်မြေ၌ဒီကုံသောယာနိဗုဒ္ဓနိဝါခြင်းဘုံမစိုးယုတ်ကသောတကူကြီးမြတ်သတ္တုမာတဲ့တာဝတိင်္ဂါသသောနတ္တုတိလကောင်အန္တလိခေတကူကုံယံဘုံဆောင်ကွန်ဝဲပန်းဆိုင်ဆွဲတကဲ့သို့လွန်ကဲသောဣတိပကောင်းငင်လွန်ကဲဣတိပကောင်းငင်ရ၌ ထိတန်ဤအနာသောမှုအုပ်စုတည်နေကြကုန်သောယာနိဗုဒ္ဓနိဝါခြင်းယာမာသာအကနိတဆုံးပေါင်းယုံများစွာနတ်မြတ်တို့သည်၎င်းဣဒအီပရိတ္တောမြတ်ရွတ်ပန်တရစေအားရသောသမာဂတာနိယညီအညာစီဝေလာကြကုန်၏ဒေမယံထိုသို့ညီညာရောက်လာသမျှဂါရဝညွတ်ပေါင်းမထွန်းလုံးနတ်မြတ်အပေါင်းတို့သည်တဏ္ဍာကတံယုံမှာဆိုတော့ ကြည့်လေပေါင်းကိုပြတ်တောင်းစင်ကျဲပဲသောအချင်းအရာအဖြစ်ဖြစ်သောဒေဝမနုသာပူဇိတံဇမဏလူသုံးပုံသူတို့ကြည်ပြူကောရရှိပူဇော်အပ်သောဓမ္မမိမိဟူသောဖြူစင်ကုသောတရားကိုလင်ယုသေးသဖြင့်ကျင်သောသူအပယ်လေးပါးသို့မလာရအောင်ဆောင်းယူကြည်လေဝတ်မှတ်ထွက်စေတတ်သောမလေးတံဖိုးလေးတံမိဘမရိယဆေပါသောတရားတော်မြတ်ကို နမသာမနိဗ္ဗာန်မရိယဆေပါသောတရားတော်မြတ်ကိုနမသာမယုသိမြတ်နုလက်ဆောင်မှု၍ရှိခိုးပူဇော်ကြပါကုန်၏ဒေနထိုသို့ရှိခိုးပူဇော်ကြသောပဏာမစေတနာဤမဟာနုဘောဂုံတေသောကြောင့်ပါဏိနမပေါင်းများစွာသတ္တဝါတို့အားသူဝတိပေးရန်ဟူ၍မြူမွေ့မသမ်းကျမ်းမာချမ်းသာခြင်းသည် ဟောတုမြေလက္ခဏေမလွဲပုံသည်ဖြစ်ပါစေသတည်းယာနိတဗုဒ္ဓာနိသမာဂတာနိဗုမ္မာနိဝါယာနိဝါအန္တလိခေ
ထာထာတံဒီဝမနုဿဘူဇိတံသံဃံနမသာမသူဝတိဟောတုဘုံမာနိဘိမံဘုံဆောင်ကုံရောက်ချက်တည်းဖုံမိုးဆွေလျက်မြေ၌ဒီကုံသောယာနိဘူတာနိဝအချင်းဘုံမစိုးရုပ်ကစိုးတကိုကြည်များသတုမာတဲ့တောင်းရင်းသာစသောနတုတိလကောင်းအန္တလေခေတကိုကုံရောက်ဘုံဆောင်ကုံဝဲပန်းဆိုင်ဆွဲတဲ့ကဲ့သို့ လွန်ကဲ့အဋ္ဌိပကောင်းငင်ရ၌ထိတာနီအာနာလွန်မှုအုပ်စိုးတည်ငင်ကြကုန်သောယာနိဘူတာနိဝါချင်းယာမာသအာသာဆုံးပေါင်းယုံများစွာနတ်မြမတို့သီလကောင်ဤဓာဤပရိဒေါမြရွတ်ပတ်တရစေဟာရတ်တို့သမာဂတနိအညီညာစီဝေလာရောက်ကြပေကုန်ဒီမြံထို့သို့ညီညာရောက်လာသမျှဂါရဝညွတ်ပြောင်းဝဲကျွန်းလုံးနတ်မြမပေါင်းတို့သည် တထာဂတံကိုကျိုးစီပွားလွန်ကြီးမအောင်တရားသဖြင့်ကောင်းစွာကျင့်တော်မူပေသောဒေဝမနုဿပူဇိတံမြမနာလူသုံးပုံသူတို့ဤပြုကောရပူဇော်အပေထသောဤပြုကောရပူဇော်အပေထသောတန်ကံကံကြီးကံငယ်ကိုနီးနွယ်အတူဆောင်တော်မူသော အယူသီလာတူညီမြသည့်ကလျာဏပုထုဇဉ်သံဃာတော်အရှင်မြတ်တို့နှင့်တကားသခင်ပရမမြတ်လာစွာတောင်းအရိယသင်္ဃာတော်မြအပေါင်းကိုနမသာမမြတ်လာစွာတောင်းသင်္ဃာတော်မြအပေါင်းကိုနမသာမယုသိမြတ်တို့လည်းဆုံမွေ၍ရှိခိုးပူဇော်ကြပါကုန်၏ဒီနာထိုသို့ရှိခိုးပူဇော်ကြသောပဏာမစေတနာ၏မဟာနုဘောဂုံတေသောကြောင့် ပါဏိနံဝံပေါင်းများစွာသတ္တဝါတို့အားဘုဝတိပေယံဟူ၍မြူမွေ့မသံယံမာချမ်းသာခြင်းသည်ဟောတုမြေလက်ခဏေမလွဲ့ပုံသည်ဖြစ်ပါစေသတည်းယရဏသုတ်နိဂုံချုပ်အာတိသလင်္ကာယံကိံခယံယံဘုတ်ရေဘုတ် เยซุยะเถ็งเยรีตังกิงสาวนะวะโรคีนังวันดามิปิระตามหังอคังมูละยานีดะเนอาทิสะวะยุมมะชุเปยุปัจจะลีกะทุงด้วยโกเวสาลีด้วนมีดังเต็นได อเล่มซ้อซวากินสีบาลิยงจีตุโดกุญญีญุเล่งโทจังอันตระเสินเจลูตุญาศีลูโดอตุมยะกุมบ้องจะตาระตนะทุกข์ขอปริตตอโกปูโซญะโนยงจีโกยฤ โยโยยุ่นนาจากงลอ